ଆମେ ତାକର ଗାଁର ଘାଟକେ ଗାଧି ପଲେଇ ଗଲୁ ଯେ ଆମକୁ ପିଟି ପକାଲେ। ତମେ କାଁ କରି ତାକର ଗାଁର ଘାଟକେ ଗାଧି ଗଲ ବୋ? ଆର୍ ଠିକାଦାର ଯଦି ମାଲ ଲାଗି ପଲେଇ ଆଇବା, ଯେନ୍ତା ସାର୍ କହୁଥିଲେ, ବିଡିଓର ବି କଲର ଧରମୁ, ତହସିଲଦାରର ବି କଲର ଧରମୁ, ମାଇନିଂ ଅଫିସରର ବି କଲର ଧରମୁ, ଆର୍ ଯେ ସେନର ମେନ୍ ଅଛନ୍, ମୁଖ୍ୟ ଅଛନ୍, ସବ୍ କଲେକ୍ଟର ହଉନ୍, ଇ ସବକର କଲର ଧରବାର କାମ କରମୁ। ସେ ତାଙ୍କର କିଛି ବିଚାର ଦେବେ, ଆମର ସମାଜର ପରିବର୍ତ୍ତନ କେନ୍ତା କରିପାରମା, ତାଙ୍କର ବିଚାର ଟିକେ ଆମେ ନେବା। ବହୁତ ବହୁତ ଧନ୍ୟବାଦ ସାର୍। ସମସ୍ତଙ୍କୁ ଆଉଥରେ କ୍ରାନ୍ତିକାରୀ ଯବାନ। ତ ବହୁତ ଜଲଦି ଆମର କାର୍ଯ୍ୟକ୍ରମକେ ଆମେ ସାରମା। ଆଉ ମୋର୍ କଥାକେ ରଖବାର ଆଗରୁ ମହାକାରୁଣିକ ତଥାଗତ ଗୌତମ ବୁଦ୍ଧ, ପରମ ପୂଜ୍ୟ ବୋଧିସତ୍ତ୍ୱ ବାବା ସାହେବ ଡକ୍ଟର ଆମ୍ବେଦକର ଏବଂ ସମୟ ସମୟରେ ଭାରତର ଜନ୍ମ ନେଇଥିବା ସବୁ ସନ୍ଥ ଗୁରୁ ମହାପୁରୁଷମାନଙ୍କୁ କୋଟି କୋଟି ନମନ କରିକି ଆଜି ଏ ରାନୀକଣ୍ଡାର ଏ କାର୍ଯ୍ୟକ୍ରମରେ ମଞ୍ଚରେ ଉପସ୍ଥିତ ଥିବା ଆଡଭୋକେଟ ମୋର ଗୁରୁ ମହାନନ୍ଦିଆ ସାର୍ ଏବଂ ଇ ପଞ୍ଚାୟତର ସରପଞ୍ଚ ଏବଂ ଅନେକ ସାଥୀ ଅଛନ୍ ଇ ମଞ୍ଚରେ, ସମସ୍ତଙ୍କୁ ଧନ୍ୟବାଦ ଦେବାର ସହିତ ମୋର ସାମ୍ନାରେ ଥିବା ସମସ୍ତଙ୍କୁ, ଇ କ୍ରାନ୍ତିରେ ଆଜି ସାମିଲ ହେଇଥିବା ସମସ୍ତ ଭାଇ ଭଉଣୀ ଛୁଆ ସମସ୍ତଙ୍କୁ, ବୁଦ୍ଧିଜୀବୀମାନଙ୍କୁ ସାଧୁବାଦ। ଭୀମ ଆର୍ମି ପରିବାର ତରଫରୁ ବହୁତ ବହୁତ ଧନ୍ୟବାଦ। ଯାହା ବି ହଉ, ମାସେ ଭିତରେ ଫେର ଗୁଟେ କାର୍ଯ୍ୟକ୍ରମଟେ ଆପଣମାନେ ଆରମ୍ଭ କରିଦେଲେ ଏଇ ଜାଗାରେ। କିନ୍ତୁ ବାବା ସାହେବ ଡକ୍ଟର ଆମ୍ବେଦକର କଥାଟେ କହିଥିଲେ, ଯେତେ ଦିନ ତକ୍ ଆମେ ବସା ଉଠା ସମାଜ ନାଇଁ ହେମା, ଆମର ଭିତରେ ଭାଇଚାରା ଜନ୍ମ ନାଇଁ ନେବା, ଆମର ଭିତରେ ବିଚାରଧାରା ଜନ୍ମ ନାଇଁ ନେବା, ସେତେ ଦିନ ତକ୍ ଆମେ କୌଣସି ପ୍ରକାର ସାମାଜିକ ସମାଜର ଚୌମୁଖୀ ବିକାଶର କାମ ନାଇଁ କରିପାରୁ। କିନ୍ତୁ ଆଜି ବହୁତ ଖୁସି ଲାଗଲା ଯେ ମାସେ ପରେ ଫେର ଘାଇନ ଭେଟଘାଟ ହେଇକିରି ଆମର ବିଚାରକେ ଆଗକେ ବଢ଼ାବାର ଲାଗି ଆମେ ଠିଆ ହେଇଗଲା। ଯେତେବେଲେ 2 ବରଷ ଆଗରୁ ମୁଇଁ ଆସିଥିଲି, ଗୁଟେ ଛୁଟିଆ ଇସ୍ୟୁକେ ନେଇକିରି ଗାଁରେ ମୁଇଁ ଦେଖିଥିଲି ଆଉ କହେଲି ଯେ ଇ ଗାଁକେ କେନ୍ତା ବାଟ୍ ନାଇଁନ। କିନ୍ତୁ ଆଜି ମାଏଟ୍ ପଡ଼ିକିରି ତୈୟାର ହେଇଗଲାନ ଇ ଗାଁକେ ବାଟ୍। ତ ସେଟା ଯାହା ବି ହଉ, ଯେ ଇଥିର୍ ଲାଗି ଆଗକେ ଆସିଛନ୍ ଆମର୍ ସରପଞ୍ଚ ମ୍ୟାଡମକୁ ଆମର ପରିବାର ତରଫରୁ ବହୁତ ବହୁତ ଧନ୍ୟବାଦ। କାରଣ ଆଜି ଆମର ଗାଁକେ ବାଟ୍ ବି ଏବେ ତୈୟାର ହେଇଯିବା, କଂକ୍ରିଟ ହଉ କି ପିଚୁ ହଉ। ଏବେ ବହୁତ ସାରା ମ୍ୟାଡମ ପ୍ରତିଶ୍ରୁତି ବି ଦେଲେ ଯେ ଆମେ ବାବା ସାହେବଙ୍କର ଗୁଟେ ପ୍ରତିମୂର୍ତ୍ତି ବି ଇନ ସ୍ଥାପନା କର୍ମା ବୋଲିକି, ତାର୍ ଲାଗି ବି ବହୁତ ବହୁତ ଧନ୍ୟବାଦ। କିନ୍ତୁ ଆଜି ଯେନ୍ ଗୁଟେ ଆମେ ବିଚାରକେ ନେଇକିରି ଆସିଛୁ ଯେ ବାବା ସାହେବଙ୍କର ବିଚାରଧାରାକେ, ବହୁଜନ ମହାପୁରୁଷମାନଙ୍କର ବିଚାରଧାରା କେନ୍ତିକିରି ଘର ଘର ତକ୍ ନେମା, କେନ୍ତିକିରି ଆର୍ଟିକଲ ମାନେ ଜାନି ପାରମା। ଯେନ୍ତା ସାର୍ ଆମକୁ ଆର୍ଟିକଲ 5 ଆଉ ଆର୍ଟିକଲ 21ର କଥା କହେଲେ, ବିଶ୍ୱାସ କରବେ, ଆମେ ତ ବହୁତ ଭାଷଣ ମାରୁଛୁ, ବଡ଼ ବଡ଼ ସଭା ସମିତିକେ ଯାଉଛୁ, ବଜା ଗଜା, ପିଲାମାନେ ରେଲୱେ ଷ୍ଟେସନରେ ଯେନ୍ତା ଆମକୁ ସ୍ୱାଗତ କରୁଛନ୍ ଆର୍ ମଞ୍ଚ ମାନକେ ଯେନ୍ କିସମ 5 ହଜାରିଆ ଫୁଲମାଲା ଆନିକିରି ଦଉଛନ୍। ମୁଇଁ ଆର୍ଟିକଲ 21 ଜାନିଥିଲି, ଆର୍ଟିକଲ 5 ବି ଜାନିଥିଲୁ, କିନ୍ତୁ ଆଜ୍ ଯେନ୍ ପ୍ରକାର ବିସ୍ତାରରେ ବତାଲେ ସାର୍, ଇଟା ଆମକୁ ମାନକୁ ବି ହେତ୍କି ମୁଇଁ ନାଇଁ ଜାନିଥାଇ। ମୁଇଁ ନାଇଁ କହିପାରେ ଯେ ମୁଇଁ ବହୁତ ବଡ଼ ଲିଡର ହେ, ଓଡ଼ିଶାରେ ମୁଇଁ ରାଜ୍ୟ ସଭାପତି ହେ, ଆଉ ମୁଇଁ ସବୁ ଜାନିଛେଁ। ନାଇଁ, ଆମେ ଶିଖୁଛୁଁ ଏବେ। ଆମେ ଯେନ୍ ସଭା ସମିତିକେ ବି ଯାଉଛୁଁ, ଆମେ କହୁଛୁଁ ଆମକୁ ଶିଖୁଛୁଁ। ଆର୍ ଆଜ୍ ଯଦି ସାର୍ ଯଦି କେଡର ଦେଇଥିତେ, ମୁଇଁ ସାମ୍ନାରେ ବସିଥିତି, କାଁ କରି ଆମକୁ ଶିଖବାର ଅଛି। ହେଥିର୍ ଲାଗି ବାବା ସାହେବ ଡକ୍ଟର ଆମ୍ବେଦକର କହିଲେ, "शिक्षा वो शेरनी का दूध है, जो जितना पिएगा उतना दहाड़ेगा।" ତ ଆମକୁ ମରବାର ତକ୍ ଶିକ୍ଷା ଲାଭ କରବାକେ ପଡ଼ବା। ଆର୍ ଯେତେ ଦିନ ତକ୍ ଆମେ ଶିକ୍ଷିତ ନାଇଁ ହେମା, ଶିକ୍ଷା ଲାଭ ନାଇଁ କର୍ମା, ଆମେ ଫେର୍ ଜିରୋ ହେଇଯିମା। ମୁଇଁ ଗଲା ଥର ବି କହିଥିଲି, ଏବେ ସାର୍ ଫେର୍ ଘା କହିଲେ, ଆର୍ଟିକଲ 12ରେ ଯେନ୍ ଇ ଦେଶର ସମକୁ ଅଧିକାର ଅଛି, ଗଛ୍, ପାନି, ପବନ, ମାଇନିଂ, ଏନ୍ତା ବ୍ୟବସ୍ଥା ମୁଇଁ ଗଲା ଥର କହିଥିଲି। ଆମର୍ ଗାଁରେ ଯିଏ 25-30 ଲାଖ ଖର୍ଚ୍ଚା କରି ବାଲି ଉଠାବାର ବ୍ୟବସ୍ଥା କରିଥିଲା, ତାର୍ ସବୁ ଗାଡ଼ି ନେଇକିରି ପଲେଇଗଲା। ମୁଇଁ ହେଦିନ କହିଥିଲି ନା, ସବୁ ଗାଡ଼ି ହାଇୱା ଜେସିବି ଧରିକିରି ପଲାଲା। ଖାଲି ବିରୋଧ କରିଦେଲୁ ଆମେ ଟିକେ, ଛୁଟିଆ ବିରୋଧରେ। ଇ କମ୍ପାନୀ ବରଗଡ଼ର କମ୍ପାନୀ ଏ, ଛୁଟିଆ ମୁଟିଆ ଲୋକ ନୁହେଁ ସେ ମାଲିକ ଠିକାଦାର, ଇ ଗାଁକେ ଉଡ଼େଇ ନେବା। ମୁଇଁ କହିଲି ଏକଲା ଆମେ ଠିଆ ହେଇଥିମୁ, ଯେଡ଼େ ବଡ଼ ଠିକାଦାର ବି ଆସୁ, ତାର ଯଦି ଦମ ଅଛି ଆସୁ। ଆର୍ ଠିକାଦାର ଯଦି ମାଲ ଲାଗି ପଲେଇ ଆଇବା, ଯେନ୍ତା ସାର୍ କହୁଥିଲେ, ବିଡିଓର ବି କଲର ଧରମୁ, ତହସିଲଦାରର ବି କଲର ଧରମୁ, ମାଇନିଂ ଅଫିସରର ବି କଲର ଧରମୁ, ଆର୍ ଯେ ସେନର ମେନ୍ ଅଛନ୍, ମୁଖ୍ୟ ଅଛନ୍, ସବ୍ କଲେକ୍ଟର ହଉନ୍, ଇ ସମକର କଲର ଧରବାର କାମ କରମୁ। କାଁ କରି ଖଣି ଖଦାନ, ରୋଡ ରାସ୍ତା, ଜଲ ଜଙ୍ଗଲ ଜମିନ ଆମର ଏ, ଇ ପବ୍ଲିକର ଏ, ଜନସାଧାରଣ ମାନଙ୍କର ଏ। ସେଥିର୍ ଲାଗି ଯେନ ଦରକାର ପଡ଼ବା ଆଇନର ବି ସାହାରା ନେମା, ଯେନ ଦରକାର ପଡ଼ବା ବାବା ସାହେବ ଡକ୍ଟର ଆମ୍ବେଦକରଙ୍କ ବିଚାରରେ ଆମେ ଆଗକେ ବଢ଼ମା, ଆର୍ ଯେନ ଦରକାର ପଡ଼ବା ଘାଏ ଘାଏ ଧମକ ଚମକ ଦେବାର ବି ଜରୁରୀ ହେ। ଇମାନେ ନାଇଁ ଭାବୁନ୍ ଯେ ଖାଲି ସାମ୍ବିଧାନିକ ଲୋକ ଆଉଁ, ଆମେ ତ ସାମ୍ବିଧାନିକ ଲୋକ ଆଉଁ, କିନ୍ତୁ ଯେନ୍ତା ଭୂଦେବ ମହାନନ୍ଦିଆ ସାର୍ କହୁଥିଲେ, ଆମେ ଲଢୁଆ ସମାଜର ବି ଆଉଛୁ। ଯଦି 1818 ଜାନୁଆରୀ 1 ତାରିଖ ଭୀମା କୋରେଗାଁର କଥା ଲାଗମା, ଆମେ ମାରର ବି କମ୍ ନୁହେସେ, ଆମେ ମାର ଲାଗି ବି ଜାନସୁଁ। ଆମର ଗୁଟେ ଗାଁ ଅଛେ ସୋନପୁରରେ, ଗୌଡ଼ ଗାଁ। ଗୌଡ଼ ଗାଁରେ ଜୋର ଜବରଦସ୍ତି ରୋଡ ବନେଇଦେଲେ, ଜୋର ଜବରଦସ୍ତି ନାଲ ବନ୍ଦ କରିଦେଲେ, ନାଲା ବନ୍ଦ କରିଦେଲେ, ଜୋର ଜବରଦସ୍ତି ସେନ ଗୁଟେ ଅନ୍ଧବିଶ୍ୱାସର ଜାଗାଟେ ସ୍ଥାପନ କରିଦେଲେ। ମୁଇଁ କହେଲି ସେନ, ମତେ ଡାକିଥିଲେ, ମୁଇଁ ଯାଇଥିଲି। ତହସିଲଦାର କହୁଛନ୍, ଏବେ ମୁଇଁ ନୂଆ ଆଇଛେଁ। ନୂଆ ଆଇଛନ୍ ବେଲେ କେଭେ ଆଇଛନ୍? ନାଇଁ, ମୁଇଁ 6 ମାସ ହେବା। 6 ମାସ ହେଇଗଲେ, 6 ମାସିଆ ଲୋକକେ କେଭେ ନୂଆ କହେସି ଗୁଟେ ଅଫିସରକେ? ଗୁଟେ ଅଫିସରଟାକେ ଯଦି ସେ ମାସେ ବି ରହବା, ସେ ପୁରୁଣା ଲୋକ ଆସେ, ଅଫିସର ଆସି ଡ୍ୟୁଟି କରି ଆଇଛେ, ତାର କେତେ କ୍ଷମତା ଥିବା ଗୁଟେ ବ୍ଲକରେ? ଗୁଟେ ତହସିଲଦାରର ଗୁଟେ ତହସିଲରେ କେତେ କ୍ଷମତା ଥିବା? 2 ବରଷରୁ 3 ବରଷ ମ୍ୟାକ୍ସିମମ୍। ପଇସା ପତର ଦେଲେ 4 ବରଷ କି 5 ବରଷ। ଇଟା କି ନାଇଁ ଆଜ୍ଞା? କି ଏକଦମ ସେ ପୁରା ସେ ସରପଞ୍ଚ ମିତାର ଆର୍ ଏମଏଲଏ ମିତାର 5-5 ବରଷ ରହେବା। ତାକେ କେଭେ ପୁରୁଣା ନାଇଁ କୁହାଯାଏ, ତାକେ କେଭେ ନୂଆ ନାଇଁ କୁହାଯାଏ। ସେ କହୁଛେ, ନାଇଁ, ତୁଇ ଇନ ପଇସା ଖାଇଛୁ, ପିଲାମାନେ ଲାଇଭ ବନଉଛନ୍, ଭିଡିଓ ବନଉ, ପଇସା ଖାଇଛୁ। ଆରେ ଦିନେ ଆରଆଇକେ ପଠେଇକିରି ସେ ରୋଡକେ ଅଲଗା ଗଲା, ସେ ନାଲାକେ ଖୁଲା ଗଲା, ସେ ଯେନ୍ ଜାମ କରି ନେଇଥିଲେ ସେ ବ୍ରିଜକେ, ସେ ବ୍ରିଜକେ ଅଲଗା କରାଗଲା। କାଁ କରି? ବାବା ସାହେବ ଡକ୍ଟର ଆମ୍ବେଦକର ଆମକୁ ଅଧିକାର ଦେଇଛନ୍। ଆପଣମାନଙ୍କର ପ୍ରତି ଯଦି ଅତ୍ୟାଚାର ହଉଛେ, ଆପଣମାନେ ଯଦି ଶୋଷିତ ହଉଛନ୍, ଆପଣମାନେ ଯଦି ପୀଡ଼ିତ ହଉଛନ୍, ଖାଲି ଗୁଟେ ସଂଗଠନ ଆସବା, ଇ ଜୟ ଭୀମ କହେନେ ବାଲା ସଂଗଠନ ଆସବା, ଆର୍ ଆପଣଙ୍କୁ ସୁରକ୍ଷା ଦେବା। ଏଟା ନୁହେଁ ସେ, ଆପଣଙ୍କୁ ସମ୍ବିଧାନର ଛୁଟିଆ ଛୁଟିଆ ଅନୁଚ୍ଛେଦ ମାନେ ଜାନବାର୍ କେ ପଡ଼ବା, ନିଜର ଅଧିକାର ଲାଗି, ନିଜର ମୌଳିକ ଅଧିକାର କାଣା ସେଟା ଜାନବାର୍ କେ ପଡ଼ବା। ଏନ୍ତା ସାର୍ କହୁଥିଲେ, ଆର୍ଟିକଲ 15 ଯେନ୍ତା ସାର୍ କହୁଥିଲେ, ଇଟା ଯଦି ମା ମାନେ ଜାନି ଯିବେ, ମା ମାନକୁ କିଏ ଅତ୍ୟାଚାର କରି ପାରବା? ତାକର ସ୍ୱାମୀ ମାନେ ତାହାକୁ ଚଟକନି ଅଧେ ଗାଲି ଦେଇ ପାରବେ? ତାହାକୁ ଗାଲି ଦେଇ ପାରନ୍? ଆର୍ଟିକଲ 21 ଯଦି ଜାନମା, ଆମକୁ ସରପଞ୍ଚ ହଉନ୍, ବିଡିଓ, ତହସିଲଦାର, ଏମଏଲଏ ହଉନ୍ କି ଏମପି ହଉନ୍, ଆମର ସାମନାରେ କଥା ଲାଗି ପାରବେ? ଖାଲି ଆମେ ଇଂଲିଶ ଜାନଲେ ଯାଇକିରି କଥା ନୁହେଁ ସେ, ଖାଲି ଆମେ ଇଂଲିଶ ଟୁ ଇଂଲିଶ ଯଦି କଥା ଲାଗମା କଲେକ୍ଟର ଏସପି ନୁ, ଏଟା କଥା ନୁହେଁ ସେ। ଆମକୁ ବ୍ୟବସ୍ଥା ବନାବାର କେ ପଡ଼ବା। ଆର୍ ଏନ୍ତା ବ୍ୟବସ୍ଥା ବନାବାର କେ ପଡ଼ବା, ଆମର ବ୍ୟବସ୍ଥା ଭିତରେ ସମସ୍ତେ ଆସବେ। ଗୁଟେ ଗାଁଟେ ଅଛେ, ମତେ ଫୋନ କଲେ, ଆଜ୍ଞା, ଆମେ ତାକର ଗାଁର ଘାଟକେ ଗାଧି ପଲେଇ ଗଲୁ ଯେ ଆମକୁ ପିଟି ପକାଲେ। ତୁମେ କାଁ କରି ତାକର ଗାଁର ଘାଟକେ ଗାଧି ଗଲ ବୋ? ଆମର ଗାଁରେ କେତେଟା ଘାଟ ଅଛେ ନା, ଚାରଟା ଘାଟ ଅଛେ। ସେ ପଡ଼ାର ଗୁଟେ ଘାଟ ଅଛେ, ଆମର ପଡ଼ାର ଗୁଟେ ଘାଟ ଅଛେ, ଆର୍ ସେ ଅମକା ପଡ଼ାର ଗୁଟେ ଘାଟ ଅଛେ। କିନ୍ତୁ ଆମେ ଗାଧି ଗଲୁ, ଆମର ଅଧିକାର ଅଛେ, ତୁମର ପୁରା ଅଧିକାର ଅଛେ। କିନ୍ତୁ ମୁଇଁ ତମକୁ କହୁଛେଁ, ତମେ ବ୍ୟବସ୍ଥା କର, ତୁମର ଗାଁର ଘାଟ କେନ୍ତା କର, ତୁମର ପଡ଼ାର ଘାଟ କେନ୍ତା କର, ଯେ ସେମାନେ ତୁମର ପଡ଼ାର ଘାଟକେ ଗାଧି ଆବାର ଲାଗି ମରୁଥିବାର କଥା। ଏ ଜୟ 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 ଭୀମ। ଏ ଜୟ ସାବିତ୍ରୀ ଜୟ ଭୀମ। ଏ ଜୟ ପ୍ରତିମା ଜୟ ଭୀମ। ଏ ଜୟ ରବିଦାସ ଜୟ ଭୀମ। ଏ ରାନୀ କଟଲ ଲାଗି ଜୟ ଭୀମ। ଇ ପଞ୍ଚାୟତର ସରପଞ୍ଚ ଲାଗି ଜୟ ଭୀମ। ଏ ଭୂଦେବ ମହାନନ୍ଦୀ ସାର୍ ଲାଗି ଜୟ ଭୀମ। ଏ ପ୍ରଶାନ୍ତ ସାର୍ ଲାଗି ଜୟ ଭୀମ। ଏ ରଜନୀକାନ୍ତ ସାର୍ ଲାଗି ଜୟ ଭୀମ। ଏ ମା ମାନଙ୍କର ଲାଗି ଜୟ ଭୀମ। ଏ ଭାଇ ମାନଙ୍କର ଲାଗି ଜୟ ଭୀମ। ଆର୍ ଯେନ୍ ସାର୍ କହୁଥିଲେ ଆସିକିରି, ଆରେ ସେ ସାର୍ ଲାଗି ଜୟ ଭୀମ। ବହୁତ ବହୁତ ଧନ୍ୟବାଦ।